ນີ້ຄືສະຖານແຫ່ງບ້ານຊາຍທອງ ທີ່ ฉันปองมาสู่ ฉันยังไม่รู้ว่าเขาจะต้อนรับ ขับสู่เพียงไหน นี่จ้า ປາດ ມາກະດໍ້ແທ້ບໍ່ບັກອືນະ ແມ່ໝ້າຍປູກບັກອືຄືມາຈັບແທ້ບໍ່ອັນນີ້ນະ ໂອ້ຍ ແມ່ຮ້າງແມ່ໝ້າຍປູກບັກອືຄືຈັບແທ້ພີ່ນ້ອງ ປູກເຫຼັ້ນໆ ຊະວ່າຂີ້ໃສ່ຊື່ໆ ກະມັນໂພດມັນໂພ ຜູ້ ຈັກຊິວ່າຈັກລູກອັນນີ້ນະ ນັບບໍ່ຄູ່ເລີຍ ພັດວ່າຈັບ ເອີ້ນນຳຕິລະ ຫວ່ານລົງກະເອີ້ນມັນມາກິນນຳ ອີຫຍັງສະມາກະດໍກະເດຍແທ້ອັນນີ້ນັ້ນ ສະແຕັກຢູ່ ເບິ່ງແນ່ ໜ່ວຍໃຫຍ່ແຮງອະລິ ອະໄລເນຍ ອັນນີ້ກະທາງເຂົ້າເຫລອ? ອຸໂມງ ໝາກຟັກຫຼືໝາກແຟງ ອຸໂມງອະໄລ? ໝາກບວບ ໄປມື້ວານນີ້ກະລືມວ່າຊິລົງໄປຊື້ຕາໜ່າງເຮືອນຍາຍນາງອັນເດ້ພີ່ນ້ອງ ເຈົ້າຄືບໍ່ເອົາກາງແບບນີ້ໃສ່ກະໄດ້ເທິງມັນນະ ເອົາກາງອັນນີ້ວາງໃສ່ ໝາກອີຫຍັງ ໝາກບວບ ຫຼືໝາກຟັກ ໝາກແຟງ? ເຈົ້າບໍ່ຕ້ອງເສຍເງິນຊື້ຕາຂ່າຍ ນີ້ກາງອັນນີ້ ວາງໂລດ ໃສລະ ຊິເອົາແນວໃສ? ເອົາ ກໍໄຜ່ບໍ່ໄດ້ອຶດ ດຽວນີ້ເຮົາຈະໄປບ້ານພະລາດຈ້າພີ່ນ້ອງ ຈະໄປຫາເຫັດອີກແລ້ວ ບວບຫຼ່ຽມຍາວໆເດ້ ຕ້ອງປູກແຕ່ພັນຍາວໆເນາະ ໝາກເຂືອກັບໝາກຍາວ ໆ ອັນນີ້ກະປູກບໍ່ໄດ້ກິນ ໃສ່ແກ່ເລີຍນີ້ ຄຸລຸ ແກ່ແລ້ວ ກະແກ່ ຄືມັນໜ່ວຍຍາວແທ້ ແອດລາດຢູ່ ໂພດ ນິໂກໄດ໋ນີ້ ຄຸ້ງຄໍກຶກໂລດໄດ໋ນີ້ນະ ຄຸ້ງຄໍກຶກ ສ່ຳກະ ຈຸກຮອດຕັບກຶກ ໂອ້ຍ ຊ່າງອັນຄອງໃສ່ໄກ່ໃສ່ເປັດ ອັນນ້ຳແຫ້ງນີ້ເດ້ ມາເດີ ມາເດີ ສຳບາຍດີພີ່ນ້ອງ ຈັກແມ່ນໄຫຼໄປຊິໄດ ຊິໄປຫາເຫັດບ້ານພະລາດອີກແລ້ວພີ່ນ້ອງ ສະອອນແຕ່ບັກອືນາງນີ້ ມັນແກ່ແລ້ວບໍ່? ເພິ່ນໜຶ່ງມື້ນະ ໜ່ວຍອ່ອນໆໜຶ່ງ ມັນບໍ່ທັນມັນບໍ່? ມັນແຊບ ຄືນາງກະໄດ້ ພວກເຮົາຜັດໜ່ວຍນ້ອຍເນາະ ອັນສາຍພັນອັນຍີ່ປຸ່ນນະບໍ່ເຮີ້ຍ? ອັນນີ້ພັນຫຍັງແມ່ສ່ຽວ? ເຈົ້ານີ້ພັນຫຍັງ? ມັນເປັນຕາມັນອີ່ຫຼີໄດ໋ ພັນຄາງຄົກຫຼືບໍ່ຈັກອີ່ຫຍັງກະ ປາດ ຂອງນາງຈັບຫຼາຍອີ່ຫຼີໄດ໋ ຫາກວ່າ ສ່ວນມາກຕິງຊິມາເຊີງມັນນະເວີຍ ນີ້ມີວິທີເຊີງມັນອັນນັ້ນນີ້ ຄ້າງໃຫ້ມັນນຳອີກ ໂອ້ ໂອ້ຍ ລູກມັນຊິຕາຍຄືແລ້ວ ສຽງຄ້າງແມ່ເປັນຕາຕາຍອີ່ຫຼີ ບັດນັ້ນກະຍັງລອດເສີຍ ອັນບັກອືນະກະມັກສຽງຄ້າງແນວນີ້ ມັນມັກ ໂອ້ໂຫ ມັນມັກສຽງຄ້າງ ອ່ະ ສຽບນີ້ ສຽບ ເອົາ ເຊີງມັນເລີຍ ໜຶ່ງ ສອງ ຄ້າງແບບໃໝ່ດູ ໜຶ່ງ ສອງ ສາມ ຄ້າງແບບຝຣັ່ງ ໂອ້ຍ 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 ຄຸ້ງຄໍກຶກ ຕອນນີ້ ຂອງເຮົານະບໍ່ໄດ້ປະສົມປານນັ້ນ ຍັງໄດ້ເນາະ ຕັ້ງແບບເກືອບ 20 ໜ່ວຍ ມັນຫາກແນວໝາກນ້ອຍ ຊິລົງໃໝ່ຢູ່ ອັນນີ້ມັນແບບນຽນໆໄດ໋ ພັນມັນໆ ອັນເປືອກມັນໆ ເຮົາຕ້ອງປະສົມພີ່ນ້ອງ ຖ້າປະສົມມັນຊິໄດ້ຫຼາຍ ຄ້າງອີກແດ່ ຄ້າງອີກແດ່ ກ໋ອຍໆ ຕອນຜູ້ຊາຍມາບໍ່ໃຫ້ຜູ້ຊາຍສົມໃຫ້ ຜູ້ຍິງເຂົາມາສົມ ເພິ່ນພັກອີນັ້ນ ສົມແລ້ວກະສຽບຄາໄວ້ຄືໝານະບໍ? ມັນຄາໂປ້ງໄດ໋ນີ້ນະ ສົມໄວ້ແລ້ວພັດຄາໂປ້ງຢູ່ຄືໝານີ້ ຈູລູຢູ່ເບິ່ງແດ່ນີ້ ຂ້າງໃນມັນກະດົກຢູ່ຄືກັນເນາະ ໂດ ກະຫຼຽວເຂົ້າມາກະຍັງຫຼອກໆຢູ່ຫວ່າງນັ້ນນະ ຫວ່າງນັ້ນຕັ້ງຈັບອີ່ຫຼີໄດ໋ ຂ້າງນີ້ບໍ່ຢາກຄ່ອຍມີ ຂ້າງນີ້ ມັນເປັນຕະເຄືອທາງນີ້ ທາງນີ້ນັ້ນ ເປັນຕາມັນຂະໜາດໃດ ຜັກບົ້ງນະກະເປັນຕາຢາກຄໍມາໃຫ້ເປັດແທ້ກວ່າເນາະ ເຮີ້ຍ ເປັນຕາຢາກຄໍມາໃຫ້ເປັດແທ້ກວ່າ ບໍ່ໄດ້ກິນ ເບິ່ງແດ່ນີ້ນະ ມາຊອຍໃຫ້ເປັດເດ້ເນາະ ຜູ້ປາດອກກະຈຽວນະກະໜາຕຶດຂຶ້ນແລ້ວ ເດ້ຂອງນາງກະມັນ ໂອ້ຍ ບໍ່ແມ່ນມັນຊ້ຳໃຈຕາຍເບິດແລ້ວບໍ່? ມັນເປັນອີ່ຫຍັງ ອາຫານບູດບໍ່ຈັກ ອາຫານມັນບູດຫຼືເປົ່າ? ໂອ້ ສະພານນາງນີ້ບໍ່ທັນໄດ້ເຄີຍຂ້າມເບິ່ງຈັກເທື່ອ. ເບິ່ງແນ່ ນາງຈັ່ງບໍ່ກິນເດ້ ປະດັບບາລະມີຄືວ່າ ຂຸມກະເດ້ ນາງນີ້ເດັດແຫຼະຍອດມັນນະ. ຜັກຂົມເຈົ້ານີ້ ຜັກໂຂມເຈົ້ານີ້. ອັນນີ້ເຮົາກໍຈະໄປຫາເຫັດອີກແລ້ວຈ້າພີ່ນ້ອງ ເພາະວ່າເຫັນເຂົາໄປຫາວັນກ່ອນ ສ່ວນຊຸມບໍ່ເອື້ອບໍ່ໄດ້ໄປ ເພິ່ນວ່າເພິ່ນຍາກ. ເອີເຮີ້ຍ ເອົາໄປຜັດອັນຜັກບຸ້ງໄຟແລບກິນຢູ່ບ້ານອີ່ຫຼ້າແດ່. ເອົາຖົງມາເດີເຮີ້ຍ ຜັກບຸ້ງໄຟແລບ ເພາະວ່າອີ່ຫຼ້າມັນກິນແຕ່ເຂົ້າຫຸງ ມັນໄມ່ກິນເຂົ້າໜຽວ ແຕ່ວ່າເອງຖືໄປຢູ່ເຂົ້າໜຽວ. ເອົ້າ ຕົກລົງຊິໃຫ້ເອົາໄປກິນຫຼືໃຫ້ປາ? ປູກໄວ້ໃຫ້ປາກິນ. ອໍ ເອົາທາງໃດອ່ອນມາທາງ ທາງພີ້ແລ້ວ. ໂອ້ຍ ຕົວອີກ ຕົວເນີ້ຍ ຕົວຍາວໆເນີ້ຍ. ນາງປູກໄວ້ໃຫ້ປາກິນ ເພາະປານາງກິນພືດເນາະ ແຕ່ດອກບົວມັນໄມ່ກິນເນາະ ປາກໍໄດ້. ມັນຄືບໍ່ຍຸບຍັບຍຸບຍັບປານໃດບໍ? ມັນອີ່ມ ເອົາໄປຜັດເນາະ. ເອົາໄປຜັກບຸ້ງໄຟແລບ ຊວາດ ຄັກໆເລີຍ. ຫາບໍ່ໄດ້ເຮັດເຮີ້ຍ ກະກັນຕາຍນີ້ແຫຼະເຮີ້ຍ ກັນຕາຍກະກ່ອນ. ຕຶງຕັງ ຕຶງຕັງ ກິນມັນກະແກ່. ເອົ້າ ໃຫ້ປາ ມັນກິນຕິຜັກບຸ້ງ. ເອົ້າ ປາກິນພືດ ມັນກະກິນຕົວະ ແຕ່ວ່າມັນກະຫ້ຽນກາກຊາກຫັ້ນນະ. ມັນເກັ່ງນະ ມັນແກ່ແລ້ວຜັກບຸ້ງກໍໄດ້. ແມ່ຮ້າງແມ່ໝ້າຍພັດປູກຜັກປູກຫຍັງກໍເປັນເນາະ. ປີນີ້ແຫຼະນາງປູກຜັກບຸ້ງກໍໄດ້ ປີກ່ອນນັ້ນຂອງເຂົາຈົນໄດ້ກິນ ຂອງນາງນະບໍ່ໄດ້ຂຶ້ນ. ແມ່ ຂອງປູກຂອງຝັງນັ້ນ ປ້າ ຄັນວ່າໝາກເຂືອນັ້ນກະລົ້ນທີບລົ້ນແດນ ໜໍ່ໄມ້ ໝາກພ້າວນາງປູກກໍຕັ້ງຈອກກໍ ຕັ້ງຈອກກໍ. ໄປໄໝ ໄປສຳລອງ. ໂອ້ຍ ລູກສາວລອຍບ່າວອອຍກໍຊິໄປວ່າພີ່ນ້ອງ ແຕ່ວ່າທາງນີ້ຊິໄປກ່ອນ ຂີ່ລົດແມ່ກະໄຊໄປກ່ອນ ພໍແລ້ວ ມັນເຍີະແລ້ວ. ຫຼືວ່າຈະເອົາໝາກອຶອີກໄໝ? ໝາກອຶຊິເອົາຢູ່ ເອົາລູກໃຫຍ່ໆເດີເຮີ້ຍ ໄປໜຶ້ງ ເອົາໄປໜຶ້ງສູ່ ເອົາໜ່ວຍຕຸດປູດຕຸດປີດນະເຮີ້ຍ. ແກ່ໄປມັນພໍດີກັນເລີຍ. ໃຊ່ ມັນໄມ່ມີຄຳວ່າແກ່ຈ້ະ. ເອີ ເອົາໂລດ ມັນຫັ້ນເນາະ ເອົາໜ່ວຍລະມັນບໍ່ຄ່ອຍງາມປານໃດ. ໂຜ ມືຕົວເອງຊະເດີ. ໝົດແລ້ວບໍ່ແນວຊິເອົານະເຮີ້ຍ? ຍັງຢູ່ແນວກິນນະ ຍັງຢູ່ບໍ່ຈັກ. ເປັນຊິເຮັດຫ້ອງເຊືອດຜູ້ຊາຍອອກມາທາງນີ້ນຳໄດ ເນາະ. ຫ້ອງຄົວ ຫ້ອງນອນກໍມີ ຍັງຊິມາເຮັດຫ້ອງເຊືອດຜູ້ຊາຍອີກ. ຫ້ອງນອນກໍໄວ້ນອນສ່ວນຕົວຜູ້ດຽວ. ໂຜ ບໍ່ໄດ້ວ່າເບີ ຊິເອົາເຂົ້າໄປເຊີງຢູ່ຫ້ອງພຸ້ນ ຄັນວ່າມີມາກໍໄດ້. ຢ່າມາເວົ້ານະ ຮູ້ຈັກມັນມານີ້ ບໍ່ເຫັນໄດ້ເຊືອດແຕ່ຈັກເທື່ອ ມີແຕ່ເຂົາເຊືອດມັນ. ເອົາໄປເອົາມານັ້ນ ໄດ້ຂຶ້ນກ່ອນໝູ່ເຮືອນນັ້ນ ໝູ່ຜູ້ເຮັດມາເທົ່າໃດປີຍັງບໍ່ທັນໄດ້ແລ້ວ. ເຊືອດໃຜໄມ່ເປັນດອກອີນີ້ນະ ມັນມີແຕ່ໃຫ້ເຂົາເຊືອດມັນ ມັນໄມ່ມີມີດ. ໄປກ່ອນ. ຕຸລຸງ ຕຸລຸງ ເຮີ້ຍ ໝ່ອງອັນລົງລົດມຶງເດ້ສາ ມຶງຊິເຮັດໄປທາງໃດ ທາງໜ້າບໍ? ເຮັດລົງລົດເຈົ້າ. ເອົ້າ ມັນກໍແຄບແຕ່ວ່າ ຈອດທາງໜ້າ ໂຊທາງໜ້າໂລດ. ດຽວອອກລົດໄປກ່ອນເດີ ດຽວຊິໄປຖ່າຍຢູ່ບ້ານອີ່ຫຼ້າ ໄປກິນເຂົ້າຖ່າຍຢູ່ພຸ້ນ. ມັນຊິແຄບຫຍັງ ຫຼືວ່າເຮັດຈອດໝ່ອງລົງລົດໃຫຍ່ກໍຕ່າງຫາກ ຄືຫ້ອງອັນເຮືອນອ້າຍຄຳບອນນະບໍ? ໃນບັນດາເດ້. ຕາຍ ເຮືອນຊື້ລົດໃຫ້ເຮັດເຮືອນໃຫ້ມັນແລ້ວກ່ອນ. ເອີ ໂອ້ຍ ຄັນມຶງຢາກໃຫ້ມັນແລ້ວ ມັນກໍແລ້ວນີ້ນັ້ນ. ລົງລົດແລ້ວ ລາວເຮັດຊິມາປະມານທີລະຫ້ອງ ກໍຂອງຊ່າງເຂົາບໍ່ວ່າງ ຍາມຝົນເຂົາເຮັດໄຮ່ເຮັດນາ. ຈອດລົດໄດ້ສອງຄັນພຸ້ນເນາະ ຝັ່ງນີ້ຊິເປັນວີໂວ້ ເອີຍ ໂອ້ຍ ມັນພຸ້ນແລ່ນມັນນັ້ນ. ຝັ່ງນີ້ຊິເປັນຟອດບໍ່ຈັກ ແລນຄຣູເຊີພຸ້ນບໍ່? ເພາະ ເປີດປະຕູຖ່າຍ ແລມໂບກີນີ ຄືພວກອັນຄິວວ່າ ນັ້ນຊິເອົາແລມໂບກີນີ ບໍ່ແມ່ນແລມໂບກີນີເດ້ ແລມໂບກີນີ. ໄປລຸ້ນກັນມື້ເຮົາຊິໄດ້ບໍ່? ໄດ້ກໍໄດ້ຢູ່ແລ້ວ. ມັນຊິທັນຂີ່ເຂົາຢູ່ບໍ່? ຊ່ວຍ ໄດ້ ຂະໜາດມື້ນັ້ນຊຸມເຮົາຫາເບິດລະ ບັດຊຸມເຂົານະມານຳຫຼັງ ຈີ້ມເອົາ ຈີ້ມເອົາ ເຮົານະພາກັນຍ່າງ. ມັນຕ້ອງຄານໄປນັ້ນນະ ຫາເຫັດເຜາະ. ແມ່ນ. ຢາກຢູ່ ເຮົາຕ້ອງໃຈເຢັນໆ. ປີນີ້ນະ ຍັງບໍ່ທັນໄດ້ກິນນຳໝູ່ໄດ໋ນີ້ ພີ່ນ້ອງເອີຍ. ອາດຊິຫາແບບໃຈຮ້ອນບໍ່ໄດ້ ບໍ່ໄດ້ ເຮົາຕ້ອງແກງກິນແຊບໆ. ແລ້ວກໍມື້ນີ້ກໍຊິຄັ້ງແລກຂອງປີທີ່ວ່າກັນເນາະ ໄດ້ໄປຫາ ຂ້າແຕ່ໄປວັດທາງນີ້ນະ ຊຸມເທີນະ ເຖິງປານໃດຊິໄປວັດ. ລາຄາມື້ໄປກ່ອນ. ຄັນມື້ໃດຊິໄປແລ້ວບອກແດ່ ອັນເອື້ອຍຕິນລາວກະ ເທື່ອລາວຢາກໄປມີໝູ່ຫັ້ນເດ້ວ່າ ໄປເບິ່ງບ້ານເນາະ. ເອື້ອຍຜູ້ລາວໄປນັ້ນເດ້ ລາວກະ ເຮົາກະໄດ້ 8 ມື້ລາວກະ ໄປພີ່ນ້ອງ ຕິດຕາມໄປບ້ານເຈ້ພາລາຄ່ະ. ຂໍໃຫ້ມັນໝານນະຄະ ເຖິງຈະໄມ່ໝານ ແລ້ວກໍມີໝາກອຶ ແລ້ວກໍມີຜັກບຸ້ງນະຄະ. ງານບັ້ງໄຟພີ່ນ້ອງ ງານບັ້ງໄຟ. ໄປ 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 ພີ່ນ້ອງ ມາລຸ້ນກັນມື້ນີ້ວ່າເຮົາຊິໄດ້ຫຼາຍຫຼືໄດ້ໜ້ອຍເນາະພີ່ນ້ອງເນາະ. ໄປກັບແມ່ສ່ຽວມາລາພີ່ນ້ອງ ປາແຕກອີກມື້ນີ້ພີ່ນ້ອງ ປາແຕກ ປາແຕກ ສາວລອຍບ່າວອອຍເນາະພີ່ນ້ອງເນາະ. ແຕ່ເຮົາໄປກ່ອນເດ້ ສາວລອຍບ່າວອອຍເພິ່ນຍັງເຮັດວຽກໃນເຮືອນໃນຊານຢູ່ພີ່ນ້ອງ. ເຂົ້າທີ່ເຂົາຫວ່ານກໍບໍ່ໄດ້ຄືກັນນັ້ນລະພີ່ນ້ອງ ຢູ່ແຖວໃດກໍອອກເປັນຫຍ່ອມໆ ຫຍ່ອມໆ ອອກເປັນຫຍ່ອມໆ ຫຍ່ອມໆ ຄືກັນພີ່ນ້ອງ. ບໍ່ໄດ້ເປັນກະຂອງເຮົາດອກພີ່ນ້ອງເອີຍ ບາງໝ່ອງກໍບໍ່ອອກຄືກັນພີ່ນ້ອງ. ຂະໜາດເຂົາຫວ່ານກ້ານະພີ່ນ້ອງ ຂະໜາດເຂົາຫວ່ານກ້າ ເຂົາກໍຍັງໄດ້ຫວ່ານໃໝ່ພີ່ນ້ອງ ໄດ້ເອົາເຂົ້າປູກມາແຊ່ ແລ້ວກໍຫວ່ານໃໝ່ ບາງໝ່ອງກໍໄດ້ ມັນບໍ່ອອກພີ່ນ້ອງ. ສ່ວນຂອງເຮົານັ້ນມັນຄືຊິອອກຢູ່ດອກ ເພາະມັນຂາດຝົນເດ້ພີ່ນ້ອງ ມັນບໍ່ມີຝົນ. ມັນລໍແຕ່ຝົນນີ້ພີ່ນ້ອງ ລໍແຕ່ຝົນ ຝົນມັນບໍ່ມາພີ່ນ້ອງ. ຖ້າແມ່ນວ່າຝົນມາສັກເທື່ອສອງ ຈັກສອງສາມເທື່ອຈັ່ງຊີ້ນະພີ່ນ້ອງ ເຂົ້າມັນຊິອອກງາມເດ້. ພີ່ນ້ອງເຈົ້າເວົ້າຮ້ອຍຄຳ ກະຊ່າງ ບາງຄົນທີ່ເຂົາບໍ່ມັກ ບໍ່ມັກກໍບໍ່ເປັນຫຍັງ ບໍ່ມັກກໍເລື່ອນຜ່ານ ຈົບ. ຊິເປັນຫຍັງ ມັນເປັນຄຳຕິດປາກເລີຍ ຊິໃຫ້ເວົ້າຈັ່ງໃດຊະ. ທາງເຮົາມັນຍັງບໍ່ອອກແໝ ທາງເຮົາມັນຍັງບໍ່ອອກ ເຫັດນະ ມັນຍັງແຫ້ງແລ້ງເຫຼືອເກີນຊຸມເຈົ້າ. ຂອງເຂົາກໍບໍ່ທັນໄດ້ອອກຄືກັນ ເຂົາກໍໄດ້ພີ່ນ້ອງ. ບາງທົ່ງເຂົາກໍດຳເດ້ພີ່ນ້ອງ ບາງທົ່ງເຂົາກໍ ເຂົາມັກ ໝ່ອງທີ່ເຮົາໄປຫາ ໝ່ອງທີ່ເຮົາຊິໄປຫາເຫັດນະພີ່ນ້ອງ ບ້ານແມ່ສ່ຽວພອນລານະ ຊຸມເຈົ້າ ຕົ້ນກຸ້ງນະພີ່ນ້ອງ ຕົ້ນກຸ້ງຕົ້ນນີ້ນີ້ຫຼາຍໆ ມີແຕ່ຕົ້ນແບບງາມໆ ງາມ ເບິ່ງແດ່ພີ່ນ້ອງ ເຂົ້າເຂົາອອກງາມໆ ອອກງາມອີ່ຫຼີເຂົ້າເຂົາ ຊຸມເຈົ້າ. ບາງທົ່ງກໍຍັງບໍ່ທັນລະຫວ່ານພີ່ນ້ອງ ຍັງແບບດຳ ບາງທົ່ງເຂົາກໍດຳພີ່ນ້ອງ ຈັ່ງຊີ້ນະ. ທາງນີ້ໜ້າຊິດຳນີ້ ນີ້ ບາງຄົນກໍເຂົາຄິດວ່າຫວ່ານແລ້ວມັນບໍ່ໄດ້ເດ້ ບາງຄົນບາງທົ່ງອະ ເຂົາບໍ່ເຄີຍຫວ່ານເດ້ຊຸມເຈົ້າ ເຂົາກໍຊິດຳເອົາແຕ່ລະປີກໍໄດ້ ຄືອາຕີແຫຼະພີ່ນ້ອງ. ປີນີ້ພໍ່ນາງກໍຫວ່ານເຄິ່ງໜຶ່ງ ແລ້ວກໍດຳເຄິ່ງໜຶ່ງ. ແຕ່ກໍຄືວ່າພີ່ນ້ອງ ຕາມຍຸກຕາມສະໄໝເນາະ ຖ້າຊິມານັ່ງດຳຄືແຕ່ກ່ອນມັນກໍບໍ່ໄຫວພີ່ນ້ອງ. ໄປ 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 ກຳລັງຮອດ ກຳລັງຊິຮອດຂຶ້ນຖ້ຳພະພີ່ນ້ອງ. ແມ່ຂຽວທຸ່ມ ເຂົາອອກ ເຂົາຫວ່ານກ່ອນເດ້ຊຸມເຈົ້າ ເຂົາຫວ່ານກ່ອນ ເຂົາຫວ່ານກ່ອນ ມັນກໍຊິອອກກ່ອນ ມັນຊິອອກງາມເດ້. ງາມແຮງດອກໄມ້. ຂໍໂທດຂໍອະໄພພີ່ນ້ອງ ຍັງໄອຢູ່ບໍ່ທັນເຊົາ. ຖະໜົນຫົນທາງທີ່ໄປກໍອາດຊິຍາກໜ້ອຍໜຶ່ງພີ່ນ້ອງ ມັນເປັນຂຸມພີ່ນ້ອງ ຂຸມຫຼາຍ. ແຖວສາມທໍ່ແຮງພີ່ນ້ອງເອີຍ ທາງນັ້ນຍາກແຮງ. ທາງນີ້ຍັງວ່າໂອເຄພີ່ນ້ອງ ທາງນີ້ທາງທີ່ລັດໄປເທິງຖ້ຳພະນີ້ ຄືຈັ່ງຊີ້ກໍງາມເດ້ພີ່ນ້ອງ ອອກງາມເຂົ້າເຂົານະ ອອກງາມໆ. ເຮັດໄຮ່ດຽວ ວັດເທິງຖ້ຳພະກໍເຮັດກຳແພງນັ້ນລະພີ່ນ້ອງ ເຮັດກຳແພງຢ່າງຄັກເລີຍ ກຳແພງສູງເລີຍພີ່ນ້ອງ. ນີ້ປ່າເຫັດພີ່ນ້ອງ ອັນນີ້ຄືປ່າເຫັດເດ້ນີ້ ລ້ອມໄວ້ນີ້ ເພິ່ນລ້ອມປ່າເຫັດໄວ້ ຄົນມາລັກເຫັດຫຼາຍພີ່ນ້ອງ. ໂອ້ຍ ເພິ່ນຊິເຮັດອ້ອມເບິດເລີຍ. ເມື່ອກີ້ນີ້ແບ້ແລ່ນຕັດໜ້າແມ່ສ່ຽວພີ່ນ້ອງ ຕັດໜ້າລົດແມ່ສ່ຽວ ເບຣກຈົນໄຫງ່ກຸ້ມ ດີແຕ່ບໍ່ໄດ້ຊັອດເມື່ອກີ້ນີ້. ເອົາເອື້ອກັບສາວວັນເພິ່ນຈັບປາ ບໍ່ແມ່ນ ບໍ່ແມ່ນ ຂົວໂຕນັ້ນພຸ້ນ ບໍ່ແມ່ນຂົວໂຕ ຂົວພຸ້ນ ຂົວຂ້າງໜ້າອີກ. ພີ່ນ້ອງ ແຖວນີ້ຝົນດີເດ້ພີ່ນ້ອງ ແຖວນີ້ຝົນດີ ເຂົາກໍຫວ່ານເບິດໄດ໋ ຊຸມເຈົ້າມື້ນີ້ ເຂົາກໍຫວ່ານນາ ນີ້ ຫວ່ານແລ້ວມັນກະຊຸ່ມເດ້ ມັນມີນ້ຳ ຝົນຕົກລົງມາທາງນີ້ ຝົນຕົກຕະຫຼອດ ເຂົ້າເຂົາມັນກະຊິອອກນ້ຳນີ້ ເຂົາຫວ່ານຫວ່າງນີ້ໃດ ໂອ້ຍ ແບບແຕກຂຶ້ນເບິດລະເຂົ້ານະ. ນີ້ແມ່ນພີ່ນ້ອງ ຖະໜົນທາງບ້ານຊຸມຂ້ອຍ ກະຊິປະມານນີ້ເນາະ ຊິໄດ້ໄປມາຫາກັນລຳບາກ ເດີນທາງບໍ່ໄກ ແຕ່ມັນກະລຳບາກ ຖະໜົນຫົນທາງນີ້ແຫຼະຊຸມເຈົ້າ ເວລາຝົນຕົກລິນຕະຫຼອດນີ້ ໂອ້ຍ ໂຄດລຳບາກ. ບ້ານບ່າວອອຍລະ ເຖິງບ້ານບ່າວອອຍລະຊຸມເຈົ້າ ນີ້ບ້ານບ່າວອອຍ ອັນນີ້ໂຮງສີລາວ. ນີ້ໆໆ ຊິໃຫ້ຊຸມເຈົ້າເບິ່ງເຂົ້າຢູ່ໝ່ອງນີ້ ແຮງ ເຂົາຫວ່ານ ແຕ່ວ່ານ້ຳຖ້ວມໄຮ່ໃຫຍ່ນັ້ນ ນ້ຳຖ້ວມ ໄຮ່ໃຫຍ່ນັ້ນນ້ຳຖ້ວມ. ນີ້ ອັນນີ້ຕົ້ນຢາງ ບໍ່ແມ່ນຕົ້ນເກືອ ນີ້ນາບ່າວອອຍພີ່ນ້ອງ ຫວ່ານເບິດລະ ນ້ຳຖ້ວມ. ເບິ່ງແນ່ ນ້ຳຖ້ວມ ຊິໄດ້ຫວ່ານໃໝ່ຫັ້ນແຫຼະຊຸມເຈົ້າ ເພາະວ່ານ້ຳຖ້ວມມັນກະຊິເນົ່າເບິດ ອັນທີ່ມັນບໍ່ທັນໄດ້ອອກ. ນ້ຳຖ້ວມແບບນີ້ມັນເໝາະກັບດຳເນາະ ໄຮ່ນານີ້ ນີ້ໆໆ ສອງໄຮ່ນີ້ງາມແຮງ ເຂົ້າ ງາມແຮງ. ລົດກາຍແຕ່ລະເທື່ອຂີ້ຝຸ່ນນຳວ່າຊັ້ນ ແຮງອອກງາມເບິ່ງແນ່ ກ້າ ເຂົາຊິດຳເດ້ນີ້ເຈົ້າ ເຂົາຊິດຳ. ຮອດເຮືອນຫີນລະຊຸມເຈົ້າ ຮອດເຮືອນຫີນແລ້ວ. ອັນນີ້ຄືເຮືອນຫີນ ທາງໄປເຮືອນຫີນ. ນີ້ກໍອາກາດດີໆເດ້ ຄຶ້ມຟ້າຄຶ້ມຝົນ ເຂົ້າປ່າກໍເປັນຕາມ່ວນໄດ໋ ມັນບໍ່ແດດ ມັນບໍ່ແດດ ມັນບໍ່ຮ້ອນ ເຮົາກໍບໍ່ເມື່ອຍ. ຊິເອົາຄົນລະກະຕ່າເບິ່ງມື້ນີ້ ມື້ນີ້ເອົາຄົນລະກະຕ່າໂລດ. ບ້ານເຂົາງາມອີ່ຫຼີພີ່ນ້ອງ ງາມແຮງ. ຂົວໂຕນີ້ແຫຼະມັ້ງ ຂົວຂ້າງໜ້າລະມັ້ງ ທີ່ຊຸມເພິ່ນລັດປາມື້ນັ້ນ ແມ່ນຢູ່ບໍ່? ເຮົາບໍ່ແມ່ນ ຈຳບໍ່ໄດ້. ຊຸມເພິ່ນພາກັນຈອດລົດຖ້າເຮົາເດ້ ມື້ນັ້ນນະ ເຮົາເພິ່ນວ່າໄປຮອດກ່ອນຊຸມເພິ່ນ. ສອງເຖົ້າເຮົາກະຊວນພີ່ນ້ອງ ອາຕີເຮົາກະຊວນ ແຕ່ອາຕີນະນາງຕື່ນບໍ່ໄຫວ ນາງບໍ່ໄປ ຮ່າງກາຍນາງບໍ່ເຕັມທີ່. ສ່ວນສອງເຖົ້ານະເພິ່ນວ່າເພິ່ນຄາບ ໂອ້ຍ ໝາກອືເຫ່ຍ ມັນແຊງໜ້າໄປແລ້ວ. ຢາກ ມາຮອດຄົວວ່າໝາກອືຕົກຈາກກະຕ່າໂລດ. ທີ່ຊຸມເພິ່ນຈັບປາມື້ນັ້ນພີ່ນ້ອງ. ເຂົາຫວ່ານມື້ຊຸມເຮົາມາໃດ໋ ມື້ຮອບກ່ອນນະ ງາມແຮງ. ທົ່ງນີ້ກໍງາມ ງາມ ເຂົ້າຊຸມເຈົ້າເບິ່ງແນ່ ກຳລັງອອກແບບງາມແຮງ ງາມແຮງອີ່ຫຼີ. ອອກພໍດີງາມເລີຍເນາະ. ປາດ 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 ເຂົ້າເຂົາງາມຄັກ. ປ້າເປັນຕາຍ່າງຫາເຫັດຫາຂອງປ່າ ຄັກຂະໜາດໃດ ປ່າທາງບ້ານເຂົານະ. ຕົ້ນມົງຕົ້ນໄມ້ກໍຂຽວ ບັດທາງນີ້ຫັ້ນໄຟໄໝ້ປ່າເດ້ທາງນີ້. ອັນນີ້ຕົ້ນອີ່ຫຍັງນີ້? ປ່າຫຼາຍ ບ້ານເຂົານີ້ຍັງອຸດົມສົມບູນຄັກ. ເຢັນໆ ມື້ນີ້ ອາກາດດີຄັກ ອາກາດດີຄັກ. ໃກ້ຊິຮອດແລ້ວຊຸມເຈົ້າ ໃກ້ຈະເຖິງບ້ານແມ່ສ່ຽວຄົນລາວ. ຖ່າຍບັນຍາກາດໃຫ້ຊຸມເຈົ້າເບິ່ງ. ໂອ້ ກ້າເຂົາງາມອີ່ຫຼີ. ເບິ່ງແນ່ ເຂົາຊິດຳເອົາທາງແຖວນີ້. ແວ່ຊື້ປີ້ງກາງທາງມາກິນຂ້າວ. ຮອດແລ້ວ ຮອດແລ້ວ. ໃສລະເຈົ້າຂອງເຮືອນນະ? ມາກິນເຂົ້າ ມາກິນເຂົ້າແມ່ສ່ຽວ ຊື້ປີ້ງມາຢູ່. ມັນຊິທັນເຂົາຢູ່. ສາວລອຍຍັງບໍ່ໄດ້ມາ ສາວລອຍຍັງບໍ່ມາຢູ່. ມາຍາມໃດກໍງາມ. ປ່າດອກກະຈຽວເພິ່ນ ຈັກໜ້ອຍດອກກະຈຽວລາວອອກແຮງງາມ. ປູ ດອກກະຈຽວລາວປູກຕັ້ງແຕ່ພີ້ ຮອດພຸ້ນກຶກ. ເສຍຢົງເສຍຫຍ້າ ມາເສຍຫຍັງ. ບັນຍາກາດດີຄັກ. ໄປກິນເຂົ້າແມ່ ກິນເຂົ້າຖ້າແມ່. ພຸ້ນລະພີ່ນ້ອງ ປ່າທີ່ເຮົາໄປຫາເຫັດ ຖ້າຍ່າງໄປກໍໄກເຕີບເດ້ພີ່ນ້ອງ. ພຸ້ນ ເຮົາຕ້ອງຂີ່ລົດເຂົ້າພຸ້ນເດ້. ພຸ້ນແຫຼະ ແຖວພຸ້ນ ທາງເຮົາໄປຫາ ເພິ່ນເປີດນ້ຳພຸມື້ນີ້. ນ້ຳພຸລາວ ພຸ້ນ ນີ້ກໍນ້ຳພຸ ແຕ່ອັນນັ້ນເຈັງກວ່າ. ຢ່າ ອະລັງການ. ຄັນແມ່ນວ່າມີຊານອອກມາແຮງເນາະພີ່ນ້ອງ ມີຊານອອກຕໍ່ອອກມາໝ່ອງແຮງຄັກ. ເປີດນ້ຳພຸຂຶ້ນແລ້ວກໍມານັ່ງຈິບກາແຟເນາະພີ່ນ້ອງ ນັ່ງແບບວ່າຊົມວິວ ໂອ້ຍ ຄັກຂະໜາດ. ນັ່ງຫຼິ້ນໝ່ອງນີ້ ມາຍາມໃດກໍບໍ່ໄດ້ພາກັນມານັ່ງພີ່ນ້ອງ ມາຍາມໃດກໍພາກັນຢູ່ແຕ່ໜ້າບ້ານ. ຄັນແມ່ນບໍ່ມີກຳແພງກັ້ນເນາະທາງນີ້ ເຮົາຊິເຫັນວິວແບບງາມເລີຍ. ໃດກໍອົດມາເບິ່ງບໍ່ໄດ້ພີ່ນ້ອງ ໜໍ່ໄມ້ລາວ ແລ້ວກໍໝາກຫຸ່ງນີ້ ດົກ ດົກ ດົກຄັກ. ໃດກໍອົດເບິ່ງບໍ່ໄດ້ ມາຍາມໃດກໍພາຊຸມເຈົ້າມາເບິ່ງຕະຫຼອດ. ອີດ ເບິ່ງແນ່ມັນຂຶ້ນ ຖ້າຂວດເບິ່ງນະພີ່ນ້ອງ ຢູ່ພື້ນນະ ມີແຕ່ໜໍ່ຂາວໆເດ້ ໜໍ່ໄມ້ກິນຊີ ຢາກຂຸດເດ້ ຕົ້ມຄືຊິຫວານຂະໜາດ. ໃຫຍ່ແຮງອີ່ຫຼີໜ່ວຍນີ້. ໄປພີ່ນ້ອງ ອຳລາພາຈາກພີ່ນ້ອງຕາມຄລິບໜ້າເດີ ໄປລຸ້ນກັນມື້ໃດວ່າເຮົາຊິໄດ້ ເຮົາຖ້າສາວລອຍກັບບ່າວອໍຢູ່. ໄປຫາບ່ອນເກົ່າ ໄປຫາໄປແລ້ວ ໄປຫາບ່ອນເກົ່ານີ້ແຫຼະ. ຮອດແລ້ວ ໄປ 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 ໄປພີ່ນ້ອງ ຮອດແລ້ວ ສອງຜົວເມຍມາຮອດແລ້ວ ສາວລອຍກັບບ່າວອໍພີ່ນ້ອງ. ໄປພີ່ນ້ອງ ຫວັດດີຄັບຜົມ.